ହ୍ୟାଲୋ, ହାଏ ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ। କେନ୍ତା ଅଛନ୍ ସମସ୍ତେ? ଭଲ୍ ଅଛନ୍ କି? ମୁଇଁ ତ ଭଲ୍ ଅଛେଁ। ଆମେ ଏଇଟା ଯାଇଥିଲୁ ସପିଂ କରି। ଆଉ ଏଇଟା ମୋର୍ ଭଉଣୀ ତାର୍ ଲାଗି ଲେହେଙ୍ଗା ଆଣବାର୍ ଲାଗି। ଗାଁକେ ଯିବାର ଅଛି ନା, ଲେହେଙ୍ଗା ଆଣି। ଦେଖୁନ୍ କେତେ ବଛା ବଛି ଚାଲିଛେ, କେତେ ଭଲ୍ ଭଲ୍ ଲେହେଙ୍ଗା ଖାଲି ଦେଖୁଛେ। ଭଲ୍ ଲାଗୁଛେ ଲେହେଙ୍ଗା। ଗୁଟେ ଲେହେଙ୍ଗା ଆନମି, କେତେ ସାରା ଲେହେଙ୍ଗା ଦେଖବାର୍ ପଡୁଛେ। ଏ ତପୁ ପିଇ ସାରଲାନ, ଆନ୍ଦା ହେରା। ନାଇଁ, ଆଉ ଗୁଟେ ମଙ୍ଗେଇ ଦେ ରେ ତପୁ। ସତେ ରେ, ସରି। ସରେଇ ଦେଇଛୁ। ନୂଆ ତ ଗୁଟା ଅଛି। ଭଲ୍ ଦୁକାନ ନା? ଯେନେ 40 ଟଙ୍କା ବି ଆନ୍ଦା ନାଇଁ ଥାଇ। ନା, ବର୍ତ୍ତମାନ। ଖାଲି ହେଲେ ଗିରାକି ଦିଆ। ଖାଲି ହେଲେ ଦେବି। କେତେ? 2, 4, 6, 8। ହ୍ୟାଲୋ। କେନେ ଭଲ୍ ଲାଗଲା? ହ୍ୟାଲୋ। ରୁମ୍ ତ ପହଞ୍ଚି, ଜଷ୍ଟ ରୁମ୍ ପହଞ୍ଚିଗଲି। ନାନୀ ପଠେଇଦେବି। ଖୁବ୍ ଭଲ୍ ଦିଶୁଛେ ଶାଢ଼ୀ ହୋ, ହଲ୍ଦି କଲର୍। ବି ଭଲ୍ ଥିଲା। ଚାର୍ ପାଞ୍ଚଟା ଗିଣି ବି ପଠେଇଦେଲା। ଭଲ୍ ଦିଶୁଛେ ନା। ତୁଇ କାଁ କାଣା ଦେଖ? ଝିଅ ରଖିଛି, ଗଛଟା ଜୁଡ଼ଲେ ଦେବା। ନା, ଲିପଷ୍ଟିକ୍ ଆଣିଛେ ମୁଇଁ ଚାରିଟା। ଆମେ ଆନବୁ ସେ ଯିବା। ସେ ଆଇଲେ ମୁଁ ଯିବି। ତମେ ଆଇଲେ ଯିବ। ଆମେ ଆସିଲେ ଯିବୁ। ଏପ୍ରିଲ 16ରେ ମୁଁ ଟିକଟ ହେଇଛି। ଆମର ସାଙ୍ଗେ ବି ଯାଇଛୁ ତ ଯେ। ଆର ମାସେ ମୋରଟା। ସବୁ ଲିପଷ୍ଟିକ୍। ମୋର ପେମେଣ୍ଟ ଆଇଲେ ମୁଇଁ ଯିବି ନା। ଏକଲା ଯିବ ନା? ହୁଁ। କାଣା? ଲିପଷ୍ଟିକ୍, ସବୁ ଲିପଷ୍ଟିକ୍। ଏଟା ମନେ ନାଇଁ କାନରଟା, ତୁଇ ଦେଖିଛୁ ଯେ ଗମନ ଗୁଜରା ମୁଡ଼ା ମନେ ନାଇଁ। ଦେଖିଛେ ଗୋ, ବିହା ନାଇଁ ଥିଲା ଯେ। ଏଇ ବି ବିହା ନାଇଁ ଯାଇଥିଲା। ଭଲ୍ ଲାଗୁଛେ। ଭିଡ଼ିଓ କଲିଂ କରୁଛୁ? ନାଇଁ କରବା, ଭିଡ଼ିଓ କରିଦେବି ଯେ ଦେଖ। ଭାଇ ବ୍ୟାଣ୍ଡେଜ୍, ଏଟା ବ୍ୟାଣ୍ଡେଜ୍ କରିବେ ପରେ। ଏ ହାତ୍ କେନ୍ଟା ଦୁଖୁଛେ ବୋଲଛେ, ଆଇରନ୍ କରୁଛେ ଆଉ। ଚାଲୁ। ଅମୁଲ କୁଲ ଖାୟା ରେ ଛୁଆ। କବାଡ଼ି ଭଳିଆ ଗଲାନି କାଚମି। କେତେ ଦିନ ହେଲା ଧୋଇ ନାଇଁ। ଡ୍ୟୁଟି ଆଇଲି, ଗଲି, ଆଇଲି, ଗଲି। ଛୁଟି ନାଇଁ ଥାଇ, ଆଜି ଛୁଟି ଅଛି, ଧୁଆ ଧୁଇ କରି। କିଏ କରୁଛି? ଇ କଲର୍ ବଢ଼ିଆ ହେଇଛି। ଇ କଲର୍ ଭଲ୍ ଲାଗୁଛି ଯେ କଲର୍ ନାଇଁ ରେ, ଇ କଲର୍ ନାଇଁ। ଏଇଟା ଭଲ ଲାଗୁଛି, ଏଇ ତଳଟା ତ ଇଏ। ଏଇଠି ବଢ଼ିଆ। ऊपर रखो, ऊपर रख के फिर इलास्टिक दो। अभी ऊपर आएगा थोड़ा सा। ଭଲ୍ ଦିଶୁଛେ। हाँ, अभी डालो। ପଇସା ଜହ ଅଛେ ରେ ନନୀ, ତପୁ ଖାଲି ସରେଇକିରି ଯାଏସି ବୋଲଛେ। ନାଇଁ, ଏଟା ପୁରା ଏତେ ତଳେ ପଡୁଛି। ସେ ତତେ ଲେହେଙ୍ଗା ନି ଦଉଛି ଯେ କେଁ? ଏଇ ଦିଦି, ଏଟା ଭଲ ଅଛି। ତୁଇ ତ ପିନ୍ଧବାର ଭୂତୁଣୀ ହେବୁ ପରେ ତୁମର ଗାଁ ନେ। ହଁ, ହେନ୍ତା ବୋଲଛେ। ନାଇଁ, ନାଇଁ। ଭଲ୍ ଦିଛେ ନନି। ଭଲ୍ ଦିଛେ ବା। ତୁଇ ନହେଲେ ବାଙ୍ଗାଲୋର ଏଥର ଗଲେ ଆଇବୁ ପରେ। ଏଇଟା ଭେ ଦିଦି ଗୁଟେ ନେଇଛି ଯେ ହିନ୍ଦା ଭଲ୍ ଲାଗୁଛି। ଏଇଟା, ଏଇଟା। कौन बड़ा डिजाइन? गोभी? अभी किधर जाते हो? उधर ही। रूम है ना, उधर एक गली है। उधर जाते हो। ମତେ ଏ ଡ୍ରେସଟା ଭଲ୍ ଲାଗୁଛି। ନାଇଁ ରେ, ତୋର ଲାଗି କହୁଛି। ମୋର ଲାଗି ତ ନାଇଁ, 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 ଦିଏ ରେ ଆଉ। 3.5 भी दे रहा तो बस है ना। ନାଇଟି ପିନ୍ଧେ ନାଇଁ ତ, ଚିଙ୍କି ମାଙ୍କର ନାଇଟି ଆଣିଦେବୁ। ନାଇଟି ଆଣିଲେ ଏଇଟା ଲାଗି ପରେ। कौन सा, ये वाला चाहिए? ଏ, ଦେଖିଦେବେ, ସବୁ ଗୁଟେ ଭଲଟା ଦେଖିଦେ, ବ୍ଲାକ୍‌ଟା ଏକା। ନବୁ? ଦେ, ଦେ, ମୁଇଁ ତତେ ପୁରା। ଆନବା ନେବି। ଗୁଟେ ଦେଖ। ଭଲ୍ ଲାଗ୍ସି ସାମ୍ପୁ ଯେ 300 କି 400। ଚୁଟି ନାଇଁ ଝଡୁଛି? ବେଶୀ ନାଇଁ ଝଡେ, ହେଲେ ବି ଝଡସି ନା, ମୋଟା ତ ଜଞ୍ଜାଲ। ମୁଇଁ ଦେଖୁନାଇଁ ଦିଦି, ମୋର୍ ଛିଡି ଛିଡି ଏନ୍ତା। 295, 300। थोड़ा साइड दे। ଭଲ୍ ଲାଗ୍ସି ଛୋଟା ବାଲା ତ ଭାଇ। और क्या? ପେଟ୍ ଦରଜ ହଉଛି, ଟାବଲେଟ୍ ନେମି ନା। 950, 50 ଟଙ୍କା ଲାଗିଛି ମାତ୍ର ସବୁ। 150 କେ ମାଙ୍ଗବୁ ରେ। ମିକିର ଭୂତ ଦେଖା ଦେଖ। ସବୁ ନୂଆ ଡ୍ରେସ୍ ପିନ୍ଧି ଡାନ୍ସ କରୁଛି। ହେ ଜିମିନି, ବିଜି। ହାଇ କରିଦେ। ଚନ୍ଦ୍ରୀ ଗୋ, ଜିମିନି ନାଇଁ। ହଁ, ଚନ୍ଦ୍ରୀ, ଚନ୍ଦ୍ରୀ। ହେଲେ ଆମେ ନୂଆ ଡ୍ରେସ୍ ପିନ୍ଧିକି। ହଁ? କୁହ ତ। କିଏ ଯେ? କିଏ ଗୋଟେ ଯେ ବିଜି। ଆଚ୍ଛା। କିନ୍ତା ଦିନରେ ଆଇନୁ ଯେ ଆଉ ଡ୍ରେସ୍ ନାଇଁ। ଡ୍ରେସ୍ ଦେଖେ କରି ଆସ। ଯେ ଛୋଟ ହାତର ନାଇଁ, ସବୁ ବଡ଼ ହାତ। ମତେ ବଡ଼ ହାତ ପସନ୍ଦ। टेंशन मत, मैं कट। फुल हैंड अच्छा नहीं लगा। दिखाओ। गाँव में ज्यादा गर्मी लगता है। हाँ भैया, बहुत धूप है। ये देखो ना, ये मटेरियल अच्छा है। लेकिन फुल हाथ ବୋଲେ ମତେ ଜର ହେଇଯାଏ। मजा है मटेरियल, गर्मी नहीं लगेगा। ପତଳା ଅଛି। ନାଇଁ ଗୋ, ମତେ ହାଫ୍ ହାଫ୍ ଦରକାର। ଅଲଗା। ये भी फुल हाथ है। नहीं, वो हाफ। ନାଇଁ, ହାଫ୍ ଅଛି ଯେ ବେଶୀ ଏକ୍ସେଲ ବଡ଼ଟା। ମତେ ଦୁଇ ଜଣ ଢୁକି ଯିମୁ। इसका छोटा साइज नहीं है? इसका छोटा। वो डालने का ଏତେ ଖାଲି ସପିଂ କରବାର ଭିଡିଓ। वो डालने का लूज, वो फैशन। ଭିଡିଓ ନାହିଁ ଏତେ। ହଁ, ଫ୍ୟାସନ। ସବୁ ଦୁକାନ ଦୁକାନ ଖାଲି ବୁଲା ହେଇଛି ଆଉ। ବେଶୀ ଛୋଟ ବାଲା। ଗୁଟେ ଦିନ ସବୁ ଅଧା ଅଧି ସପିଂ କରିଦେଇଛୁ। गर्मी है तो ऐसा टी-शर्ट କିଣିବା। नहीं भैया, वो हमारे गाँव में ऐसा नहीं पहनते हैं, अच्छा नहीं लगेगा। ଭିଡିଓ ଲାଷ୍ଟ ପଟେ ଦେଖିବେ। उसको नहीं चाहिए ना। ଭିଡିଓ ଭଲ ଲାଗେ, गाँव में ऐसा नहीं पहनेगा, सब पहनेगा। हाथ में। ଲୋକ ଖାଲି ହସି ମଜାକରେ ଉଡ଼େଇ ଦଉଥାଏ। ଗୋଟେ ଟି-ସାର୍ଟ କିଣି ଆଣି।